ସାମ୍ନାକୁ ଆସିଲା ମୃତ ସମ୍ବଲପୁରୀ ଗାୟିକା ରୁକ୍ସନା ବାନୋ କଲ୍ ରେକର୍ଡିଂ। ବିଭିନ୍ନ ଲୋକଙ୍କ ସହିତ ରୁକ୍ସନାଙ୍କ କାର୍ଯ୍ୟକଳାପକୁ ନେଇ ଆଲୋଚନା କରାଯାଇଥିବା କଲ୍ ରେକର୍ଡିଂ ଏବେ ସାମ୍ନାକୁ ଆସିଛି। ସମ୍ବଲପୁରୀ ଆଲବମ୍ ଅଭିନେତା ଏଲେକ୍ସ ସହିତ ରୁକ୍ସନାଙ୍କ ଫୋନ୍ ରେକର୍ଡିଂ ଏବେ ସୋସିଆଲ ମିଡିଆରେ ଭାଇରାଲ ହେବାରେ ଲାଗୁଛି। ଏଥିସହିତ ରୁକ୍ସନା ଜଣେ ନିର୍ଦ୍ଦେଶକଙ୍କ ସହିତ କଥା ହେଉଥିବାର ବି ଅଡିଓ ଭାଇରାଲ ହେବାରେ ଲାଗିଛି। ମୁଇଁ ତ ସେ ଅଙ୍କିତ ମତେ କାଲି କହି କରି, ମୁଇଁ ତ ରୁକ୍ସାନା ତମେ ଛାଣ, କାଣା ଆର୍ କହିବି ତା, ମୁଇଁ ତା ଖାଲି ଏତ୍କି କହିଲି, ଦାଦା ଯାର ମାର୍କେଟ ଥିସି ତାର ଏକା ଚାଲସି, ହେଥିର୍ ଗୁନେ ମୁଇଁ ରୁକ୍ସାନା କେ ନିକେ ନି ଚାହେଁ ବୋଲି କରି କହିଦେଲି, ଖାଲି ହେତ୍କି କହିଦେଲି। ଜାଦା କଥା ହେଇଥିବେ, ମୁଇଁ ତ ଜାଦା କଥା ନି କହବାର୍। ମୁଇଁ ତ ଏବେ ନେଇକେ ଷ୍ଟାର୍ଟିଂ କରିଛେଁ, ସିଢି ବସ୍ ଏବେ ଗୁଟେ ଦୁଇଟା ମାରିଛେଁ। ସେ ତ କାଇଁ ନାଇଁ କାଇଁ ବର୍ଷର ବୁଢା ଗୁଟେ, ତାର ଜୀବନ ନେ କେତେଟା ଷ୍ଟେଜ ମାରଲା ନା ଯେ ତାକେ ବି ଜଣା ନାଇଁ, ତାକେ ଏତେ ଡର ପୈଦା କେନ୍ତା ହେଇଯାଉଛେ ମୋର କାଜେ ମୁଇଁ ତ ବୁଝି ନାଇଁ ପାରବାର ବୋଲଲି। କମଲେଶ ଦାଦା କେ ବି କଲ୍ କରିଥିଲା କାଲି। ହଁ, ମୁଇଁ କହିଲି, ମତେ ଫୋନ କଲା, ଦାଦା, ଆଉ ଗୋଟେ ଜିନିଷ ପଚରାମି, ସତ୍ କହବ ବୋଇଲା। ମୁଇଁ କହିଲି, କାଣା କହେମି କହ? ନାଇଁ, ତମେ ରୁକ୍ସାନା ଯେନ୍ ଡାକିଥିଲ, ଆଉ କେତେ ପଇସା କାଣା ନେଲ? ମୁଇଁ କହିଲି, କମଲେଶ ସାଙ୍ଗେ କଥା ଲାଗ ବୋଇଲି। କମଲେଶ ମୁଇଁ ନାଇଁ ଜାନି ବୋଇଲି। କମଲେଶ ଦା କେ ବି କଲ୍ କଲେ କାଏଲେ। ଯେ କମଲେଶ ଦା କହିଲେ, କରନ୍ ଜାନି। କରନ୍ ସାର୍ କେ ବି କଲ୍ କଲେ କାଏଲେ। ସେମାନେ କହିଲେ, ମୁଇଁ ନାଇଁ ଜାନେ ବୋଲଲେ କାଏଲେ। ଯେ ହେନ୍ତା ଲୋକ୍ ବେଶୀ ଦିନ ଲାଷ୍ଟିଂ ନା କରସନ୍, କିଏ ପଚରଉଛେ ରୁକ୍ସାନା କେ? ଦାଦା, ସିରିୟସଲି କହୁଛେଁ, ମୁଇଁ ଗାଡି ନେ ବସିଥିଲି ହେଲା ତାକର ସାଙ୍ଗେ, ମୁଇଁ ନାଇଁ ଜାନିଥାଇ ଇ ଏତେ ଇରିଟେଟ ଇନସାନ ଗୋଟେ ବୋଲି କରି। ତ କେତେ ନେସୁ ରୁକ୍ସାନା ବୋଲଲା କେ, ଦାଦା ମୁଇଁ 30,000 ନେସି ହେଁ, ଆରୁ ପର ଡେ ହିସାବରେ ନେସି ବୋଲଲି। ଯେ ହଁ, ତୋକେ 30 ଦଉଛନ୍। ଏନ୍ତା ଲେ କାଣା ନୁ ସେ ତାଙ୍କର ଗର୍ଲଫ୍ରେଣ୍ଡ, ଏ ଯଦି ଇ ନାଇକେ 30 ନଉଛେ ବେଲେ ତୁଇ 40 ନେବାର କଥା ବେଲେ ମୋର୍ ସାଙ୍ଗେ କମ୍ପେୟାର କାଁ ଯେ କରବ ତାକେ?